ܐܦܘ. ܟܡܢ ܛܦܝܠܐ ܐܘ ܟܘܕܐ ܒܥܡܩܐ ܥܬܝܬܘܝܐ. ܕܐ ܒܣ، ܒܣ، ܠܐ ܗܘܝ ܡܕܐ. ܬܘܟܝ ܬܐܘ. ܐܝ، ܓܝܬܘܝܢܐ. ܐܝ، ܡܘ ܟܣܡܬ، ܡܘ ܟܣܡܬ؟ ܩܡ، ܩܡ، ܩܡ. ܩܡ ܐܪܟܝ. ܡܟܝܬ. ܩܡ ܐܪܟܝ، ܕܡܢܐ ܠܘܟ. ܩܡ ܐܪܟܝ، ܩܡ. ܩܡ، ܩܡ، ܩܡ. ܩܡ ܬܡܐ ܠܘܟ ܚܬܢܚܝܘ. ܩܡ، ܩܡ. ܐܪܟܝ. ܬܘ. ܬܘ ܐܪܟܝ. ܐܪܟܝ، ܐܪܟܝ، ܡܬܠܘܚܐ ܛܘܛܪ. ܡܬܠܘܚܐ ܛܘܛܪ. ܡܬܠܘܚܐ ܛܘܛܪ. ܬܡܘ ܚܝܠܘܟ ܐܬܢܚܝܘ، ܐܬܢܚܝܘ، ܒܓܠܒܝ، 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 ܓܠܒܝ. ܒܓܠܒܝ. ܐܚܘܢܐ، ܚܦܨܘܢܘ، ܚܦܨܘܢܘ. ܥܡܘ. ܥܡܘ. ܛܪܘ ܟܝܟܐ ܒܠܟܝ ܝܘܬܢ. ܚܠܨ ܠܢ ܗܪ ܓܕܢ ܙܐ، ܐܝ، ܐܝ. ܐܝܬܘ ܡܨܢܚ ܐܡܪܝ، ܐܝܬܘ. ܐܘ، ܒܛܠܢܐ ܝܐ. ܟܕ ܟܘܬܐ ܠܝ ܩܘܠܐ ܕܥܡܝܟܘ ܠܪܘܠ. ܟܕ ܟܫܡܥܢܘ ܩܘܠܐ ܠܪܘܠ. ܕܡܐ ܕܥܡܝܟܘ ܝܐ ܡܕܐ؟ ܢܥܝܡܐ ܟܫܡܥܘܬܘ؟ ܐܒܐ ܝܐ ܒܘ، ܣܝ ܟܫܡܥܢܘ ܚܣ ܕܝܕܝ. ܩܡ ܙܢ ܚܘ ܙܝܢܐ. ܢܘ ܚܣ ܕܥܡܝ ܝܐ. ܙܝܢܐ؟ ܐܝܟܘ ܐܢܝ ܣܥܝ̈ܐ ܦܐܫ̈ܐ ܕܟܘ ܕܩܝܢܐ ܐܘ ܙܓܘ؟ ܘܝܐ ܒܘ ܢܦܩ ܫܘܠܘ، ܢܦܩ ܡܣܟܢ، ܕܥܡܝ ܟܘ ܩܘܪܐ ܡܕܪܒܐ ܕܘ ܙܓܘ. ܓܡܠܝܬ ܐܒܪܝ، ܓܡܠܝܬ. ܠܐ ܓܪܐ ܠܗ ܡܕܐ، ܩܡ ܙܢ ܦܬܚܝܢܐ ܠܗ ܩܠܥܐ. ܙܢ. ܘܐܫܬܐ ܗܝܪܢ ܢܒܐ ܒܙܘܙ̈ܐ، ܕܠܐ ܒܒܝ ܩܘܣܘ ܫܝܢܐ ܚܒܛ ܕܚܪܝܢܐ ܐܠܗ، ܚܘܬ ܣܡܠܗ ܒܘ ܙܓܘ. ܒܫܝܢܐ ܐܚܘܢܐ ܐܦܪܝܡ، ܚܝܪ ܐܬܘܬܘ، أهلا وسهلا ܐܬܘܬܘ. ܫܠܡܐ. السلام عليكم. ܒܫܝܢܘ، ܒܫܝܢܘ، أهلا وسهلا. ܐܚܘܢܐ ܚܦܨܘܢܐ، ܗܘܝܠܗ ܠܣܥܝ̈ܐ ܟܘ ܡܚܝܢܐ ܥܠ ܐܘ ܙܓܘ، ܐܢܐ ܠܐ ܟܘ ܫܡܥܘܬܘ. ܐܚܘܢܐ ܐܦܪܝܡ، ܐܘ ܙܓܐ ܕܪ ܚܪܝ ܘܝܘ. ܐܘ ܙܓܘ ܚܪܝ ܘܝܘ، ܠܐ ܟܕܥܝܢܐ ܡܟܝ ܬܐܒܐ. ܐܝ ܡܘ ܚܪܐ ܥܠ ܩܪܥܝܢܐ. ܡܘܠܝܬ. ܐܒܪܝ، ܙܘܚܬ ܠܟ ܡܘܚܐ ܡܘܫܐ ܡܓܒܢ ܓܝܪܢ. ܐܝ ܝܐ ܒܘ. ܒܠܣ. ܒܫܝܢܘ ܐܬܝܬܘ، ܡܘ ܓܪܚܡܝܬܘ ܫܘܬܝܬܘ؟ ܐܢܐ ܟܪܢܐ ܡܕܐ ܓܡܘܕܐ. ܟܝ؟ ܐܢܐ ܣܬܐ ܡܕܐ ܓܡܘܕܐ. ܩܗܘܐ. ܡܢܕܝ ܘܠܟ، ܐܟܝܠܟ ܡܚܕ ܪܘܚܟ. ܩܐ ܡܢ ܗܘܝ؟ ܟܣܟ ܡܫܝܠܐ ܕܚܒܚܐ ܡܘ ܫܘܬܘܬܘ، ܐܫܬܘ ܚܠ ܟܠܗ وخلاص، ܒܣ ܝܘ. ܩܡ، ܩܡ، ܩܡ. ܩܡ ܙܚ ܬܘܒܐ ܕܕܝܦܐ. ܐܘܪܟ ܣܡ ܐܫܬܘ، ܐܢܐ ܫܘܓܠܝܘ. ܣܡ، ܐܘܪܟ ܚܣܝ. ܓܙܡ ܕܠ ܐܘ ܥܡܐ ܥܠ ܚܫܐ ܘܝܕܝ. ܐܬܐ ܡܚܪܦ ܠܗ. ܟܠܗ ܟܝܐ ܘܚܠܝܨܘ. ܝܐ ܒܘ ܟܠܝ ܗܢܝ ܡܐ ܢܕܢܝ ܓܠܒܝ ܗܢܝ. ܟܠܝ ܡܘܠܝܢܘ ܟܡܐ ܬܒܪܝ؟ ܚܢܘ، ܐܝ. ܡܩܨܬ ܡܘܚܪܝܢܘ ܡܢܝ. ܟܠܝ ܟܡܘܢܐ، ܡܢܩܨܢܘ ܘܡܢܩܨܢܘ ܙܐ. ܟܠܝ ܗܢܝ ܟܛܘܪܝܢܐ ܠܢܕܝܦܐ ܚܪܝܢܐ. ܡܠܟ ܝܘܚ. ܗܪܟܝ ܙܐ ܟܗܪܝܬܘ. ܐܘ ܓܠܒܝ. ܐܢܐ ܚܟܝ ܒܪܒܝܢܐ ܐܫܬܘ ܝܠܗ ܕܝܦܐ. ܩܡ ܢܙܠ ܒܝܬܐ ܕܡܝ. ܙܘܠܘ ܒܝܬܐ ܕܡܝ. ܡܕܢܐ ܐܣܐ ܦܘܩܢܝ. ܘܒܝܬܐ ܕܡܝ. ܩܡ ܪܘ ܒܝܬܐ ܕܡܝ. ܘܒܝܬܐ ܕܡܝ. ܩܡ. ܗܘܚܐ. ܡܟܝܬ، ܡܟܝܬ، ܡܟܝܬ. ܐܝ ܡܐ ܬܦܠܚܘ ܒܗܪܐ؟ ܒܗܪܐ، ܐܝ ܡܐ ܬܦܠܚܘ ܒܗܪܐ؟ ܒܗܪܐ، ܒܗܪܐ، ܬܗܩ. ܟܠܝܠܘ، ܫܝܢܐ ܓܘܠܝܪܐ. ܠܒܫ، ܠܒܫ. ܡܠܣ! ܠܒܫ. ܝܠܐ، ܩܡ. ܢܦܩ ܡܢ ܕܡ ܚܘܙܝܪܘ. ܝܠܐ. ܛܥܝܢܐ ܐܡܐ ܐܣܬܢܛܘܪܝܢܐ. ܢܦܩ ܡܢ ܒܝܬܘ. ܐܬܘܪ ܩܣܛܘܡܝܢܐ، ܢܦܩ. ܢܦܩ. ܡܠܣ. ܫܘܡܪ ܡܝܐ ܘܒܗܪܐ، ܟܠܗ ܬܥܝܒܝ. ܗܠܘ ܡܢܝܢܘ. ܚܝܪܝ ܟܬܘܝܢ ܥܕܘ ܗܪܟܐ. ܗܫ، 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 ܗܫ. ܗܪܟܐ ܒܝܬܘ ܟܠܗ ܬܥܒ. ܙܠܘ ܢܦܩܝܢܐ ܠܪܘܠ، ܢܝܕܪܬܘ. ܝܬܘܝܢܐ ܬܡܘ. ܬܡܘ ܐܬܢܚ ܝܐ ܥܡܪ ܒܝܬܘ. ܙܠܘ. ܝܠܐ ܡܠܣ. ܐܟ، ܐܟ. ܡܐ ܡܢܝ ܗܢܐ؟ ܪܫܘ، ܚܪܝܕ ܩܕܘܠܝ ܢܫܝܦܘ، ܗܡܐ ܩܕܚܐ ܕܡܝܐ. ܫܡܝܘ ܐܕܝ ܟܘܡܪ ܡܝܐ. ܥܡܪ ܒܝܬܘ. ܫܬܝܠܘܟ ܝܣܪܦܬܝܘ ܟܘܠܗ، ܡܐ ܗܝ ܡܝܐ، ܡܐ ܗܝ ܡܢܘܐ. ܝܣܪܦܬܝܘ، ܝܣܪܦܬܝܘ ܟܘܠܗ ܡܝܐ ܘܡܠܚܘܐ. ܟܬ ܟܕ ܡܠܚܘܐ ܝܒܐ ܡܢܘܐ ܡܝܐ ܘܐ. ܟܕ ܦܠܓܐ ܡܠܚܘܐ. ܗܢܘ ܟܘܠܗ ܥܘܡܪ ܒܝܬܘ ܟܘܒܠܗ ܡܝܐ ܐܫ. ܕܡܝܢܐ ܟܝܦ ܥܘܕܘ ܥܠ ܪܘܚܝܟܘ، ܡܛܝܠܢ ܩܕܚܐ ܕܡܝܐ. ܘܐ. ܡܡܛܝܠܗ ܦܫܟܐ ܕܡܝܐ. ܓܡܘܠܐ، ܡܡܛܝܠܗ ܦܫܟܐ ܕܡܝܐ. ܟܫܡܐ ܬܢܝ ܠܗ. ܦܫܟܐ ܕܡܝ̈ܐ. ܐܫܬܝ ܘܐܫܬܘ ܗܕܟܘ، ܗܢܝܐ. يلا خلينا. ܝܒܘ، ܚܒܘܫܘ ܠܐ ܬܐ ܗܘܐ ܠܝ ܗܢܝ. ܛܘܝ ܢܒܪܝ، ܥܡܪܝ. ܗܢܝ ܓܠܒܝ. ܚܙܐ ܠܟ؟ ܚܙܐ ܠܟ ܕܪܒܐ ܟܣܝܡܝ ܟܐ؟ ܗܘܟܐ ܟܣܝܡܘ ܫܬܘܝܐ. ܐܝ، ܐܢ ܫܐ ܐܠܗ ܗܘ ܝܘܡܐ ܕܡܝܬܘܢܐ ܐܣܬܐ، ܡܚܬܬ ܠܝ ܒܨܢܕܘܩܐ. ܗܕܐ ܚܙܐ ܠܗ ܝܐ. ܕܡܐ ܕܘ ܨܢܕܘܩܐ ܒܚܠܨ ܠܗ ܒܬܠܐ. ܓܡܘ ܠܝ ܛܚܘܢܘ. ܠܡܚܘܪܬ ܠܝ ܡܝܪܝ. ܡܩܚܪܢܘ ܨܗܝܘܢܘ؟ ܐܝ، ܫܬܐ ܠܘܟ ܓܠܒܝ، ܐܚܢܐ ܡܠܢ ܝܥܢܝ ܠܐ ܬܫܛܘ. ܫܬܘܝܘ ܓܠܒܝ ܠܐ ܬܫܛܘ. ܬܘܕܝ. ܫܬܝ ܒܝ ܗܢܝܐ. ܫܬܝ، ܫܬܝ. ܫܬܝ، ܫܬܝ، ܗܢܝܐ، ܗܢܝܐ، ܗܢܝܐ. ܫܬܝ، ܫܬܝ، ܡܣܡܠܘܟ، ܗܘܢܐ ܡܣܡܠܘܟ، ܡܣܡܠܘܟ، ܘܓܘܠܐ، ܡܝ. ܟܠ ܐܙܢܐ. ܗܢܘ ܡܢ ܚܠܝܘ، ܗܢܘ ܡܢ ܝܢܘ، ܥܡܪ ܒܝܬܘ ܗܢܘ، ܚܝܠܘ ܠܬܠܘܟ. ܐܝ ܕܪܒܐ ܗܘܟܐ. ܐܝܕܬܘܟ ܛܘܝܠܐ. ܗܢܘ ܡܢ ܝܢܘ. ܠܘ ܗܕ ܟܘܡܬ ܥܠ ܐܝܕܝ. ܐܝ ܕܪܒܐ ܒܚܝܠܐ ܥܠ ܐܝܕܝ، ܗܘܢܘ ܟܡܢ ܠܘܟ، ܗܢܘ ܟܘܡܬ ܒܝ ܗܢܝܐ ܠܬܠܘܟ ܘܩܕܚ. ܗܢܘ ܡܢ ܝܢܘ. ܐܚ، ܐܚ. ܡܕܐ ܠܝܘ. ܚܝܬܢ ܬܡܘ. ܚܙܝܢܐ ܬܪܝ ܕܪܒܘ ܟܣܝܡܝܢ ܐܢܝ. ܗܕܘ ܡܢܟܘ. ܚܝܠܟ ܚܘܙܘܬܘ ܟܠ ܚܕ ܡܬܢܘܚܘܬܘ. ܟܘܡܬ. ܚܘܙܘܬܘ. ܚܙܝܢܐ ܚܕܘ، ܐܝ ܕܪܒܘ ܚܙܝܢܐ ܚܕܘ. ܡܐ ܐܝ ܚܕܐ ܓܬܝ ܗܘ ܚܕܘ ܛܝܪܘ. ܠܘ ܟܘܒܥ ܠܗ ܙܘܙ̈ܐ. ܗܝ. ܒܦܪܟܝ ܐܝ ܚܕܐ ܕܡܛܝܢܐ ܠܗ. ܐܝ ܚܕܐ ܕܡܛܝܢܐ ܠܗ، ܠܘ ܟܘܒܥ ܠܗ. ܡܘܣܐ ܡܘܩܟܘܐ ܕܡܚܬܘ ܦܝܡܐ ܘܥܝܢܘܬܐ. ܗܢܘ ܟܠܗ ܙܘܙ̈ܐ ܘܐܚܘܢܘ، ܐܚܢܐ ܗܘܟܐ ܪܕܝܐ ܝܢܐ. ܡܛܝܢܐ ܢܥܝܡ̈ܐ، ܛܠܒܝ ܠܟܘܕܥܢܘ ܡܘܢܐ. ܐܚܢܐ ܗܘܟܐ ܪܕܝܐ ܝܢܐ ܐܚܘܢܘ، ܬܘܕܝ ܓܠܒܐ ܝܠܘܟ. ܟܕܘܡܢܘ ܠܘܟ. ܬܘܕܝ، ܬܘܕܝ. ܟܕܘܡܢܘ ܠܘܟ ܬܪܝ ܡܡܣܠܘ ܟܢܝ. ܟܙܝܢܘ ܢܘ ܣܘܚܝܢܘ. ܒܠܟܐ ܡܩܫܬ ܡܪܟܝ. ܙܘܚ. ܥܘܡܪ ܒܝܬܝ ܕܠܘ. ܘܡܐ ܬܪܝ ܕܢܚܬ. ܓܠܒܐ ܛܘ ܟܠܐ ܕܝܕܝ ܘܕܘ ܐܠܝܘ ܐܣܬܐ ܡܠܝ ܥܘܡܪ ܒܝܬܝ ܕܠܘ. ܐܝܢܐ ܩܠܝܘ. ܟܙܝܢܘ ܣܘܚܝܢܘ، ܟܠܢ ܫܚܝܢ ܐܣܬܝ ܥܘܡܪ ܒܝܬܝ ܕܠܘ. ܟܙܝ ܣܘܚܝܢܘ. ܕܡܢܘ ܠܘܟ. ܬܫܪܟܐ ܥܕܘܟ ܕܘܥܪܢܘ. ܠܘ ܪܡܫܐ ܕܡܕܘܟܬܘܟ. ܥܠܝܟܘܟ ܡܗܙܡܢܐ. ܐܝ. ܝܒܘ، ܠܘ ܟܠܘܙܡ ܠܚܬܝܢܐ ܠܫܘܩܘ، ܟܠܘܙܡ ܠܝ ܓܘܠܐ. ܡܥܘ ܩܘܐ. ܒܝܠܐ ܐܒܪܝ، ܒܝܠܐ، ܓܢܘܚܬܝܢܐ ܠܫܘܩܘ، ܓܢܘܚܬܝܢܐ. ܒܚܘܢܐ ܐܦܪܝܡ ܡܟܣܝܡܘܬܘ ܐܬܘ. ܠܐ ܓܢܘܚܬܘܬܘ ܠܫܘܩܘ. ܒܝܠܐ ܐܚܘܢܘ، ܚܒܨܘܢܘ ܟܝܒܢ ܙܢܘ، ܠܬܠܢ ܡܕܐ. ܒܠܟܐ ܟܟܟ ܠܙܡ ܐܓܪ̈ܕܐ ܕܡܝ ܫܘܩܘ ܫܘܩܠܝ. ܐܝܢܐ ܩܠܝܐ ܗܬܘ ܗܝ ܓܙܘܟܘ ܠܓܒܝ، ܘܐܚܢܐ ܓܢܘܚܬܝܢܐ ܠܫܘܩܘ. ܓܒܢ ܠܟܬܝ ܫܘܬܘ. ܐܝ، ܦܗܝܡܝܢܐ. ܗܢܝܐ ܒܒܝ، ܗܢܝܐ، ܐܝ ܡܙܝܐ ܕܐܟܝܠܘ ܠܟ. ܕܡܢܘ ܚܘܡܝܕܝ، ܙܘܚܘ، ܐܘܢ ܠܬܠܝ ܕܐ ܒܘܠ ܟܘܬܢ ܥܡܝܟܘ. ܟܘܕܥܢܐ ܠܘܬܢ ܐܣܬܐ، ܥܠ ܚܠܝ ܓܢܘܦܩ. ܙܘܚܘ، ܝܠܐ، ܐܘܢ ܓܙܝ ܕܡܟܠܐ ܒܣܡܝ. ܟܘܕܥܢܐ ܒܒܝ ܠܟ ܫܘܩܠܐ ܚܘܡܝܕܝ، ܝܠܐ، ܙܘܚܘ، ܙܘܚܘ. ܝܠܐ. ܐܕܝܐ ܡܫܓܠܬܘܢܘ، ܟܣܝܡܝܢܐ ܚܫܡܬܘ، ܡܚܫܡܝܢܐ ܚܕܘܕܐ، ܡܬܡܘ ܓܙܝܠܘ ܫܘܓܠܘ. ܐܝ، ܓܡܘ ܠܝܬܘ، ܐܘܢ ܡܠܝܡܘܢܐ ܕܟܘܬܢܝ، ܘܐܕܝ ܓܙܝܠܘ ܒܝܬܘ ܐܘܢ ܐܣܬܝ. ܬܘܕܝ ܝܠܟ. ܠܐ ܡܕܐ. ܩܡ ܚܘܣܝܢܘ ܡܟܬܡܝܕܐ ܓܡܘܕܘ ܫܘܩܬܝܢܘ. ܥܘܡܪ ܒܝܬܝ ܕܠܘ. ܐܠܗ ܝܥܢܝ، ܕܘ ܡܛܪܘ ܚܝܬܝ. ܐܘܚ. ܬܡܡ، ܬܡܡ. ܪܫܘ، ܪܫܘ. ܠܙܘܚ ܛܘܪܐ ܬܪܘܚ ܡܕܐ ܛܡܝ، ܗܐ؟ ܗܕܐ ܟܠ ܒܠܟܘܡܢ. ܐܝ ܟܘܝܐ، ܬܪܘܚ. ܠܐ ܬܚܝܘ. ܠܙܡ، ܠܙܡ ܟܡܢ. ܟܙܝ، ܟܙܝ. ܗܕܐ ܬܪܟܫ ܒܕܡܐ ܟܘܛܘܪܐ ܬܐ، ܠܟܠ ܚܕ ܒܠܟܘܣܘ. ܟܙܝ، ܟܙܝ. ܒܣ. ܥܘܡܪ ܒܝܬܘ ܟܘܡܪܢܝ ܡܝܐ. ܟܘܛܘܪܐ ܐܘ ܪܘܚܐ، ܘܓܠܘ ܪܘܚܐ. ܐܝܫ، ܐܝܫ، ܐܝܫ. ܟܙܝ ܚܙܝ ܠܗ ܡܘ ܟܣܝܡܝ، ܟܙܝ ܚܙܝ ܠܗ، ܒܣܡ ܠܗ، ܒܣܡ ܠܗ. ܩܘܡ!